ມະຫາວິທະຍາໄລຈຳປາສັກຮ່ວມກັບບໍລິສັດບີກຣິມ ຈັດຊຸດຝຶກອົບຮົມວິທີການຂະຫຍາຍພັນໄມ້ກິນໝາກເມືອງໜາວ ແລະ ການຂະຫຍາຍເຊື້ອຈຸລິນຊີໃຫ້ພະນັກງານ, ນັກສຶກສາ, ນັກຮຽນ ແລະ ຊາວກະສິກອນເຂດເມືອງປາກຊ່ອງ. ຊຸດຝຶກອົບຮົມດັ່ງກ່າວໄດ້ຈັດຂຶ້ນທີ່ສູນພັດທະນາກະສິກຳພູພຽງບໍລະເວນເມືອງປາກຊ່ອງ ໂດຍການເຂົ້າຮ່ວມເປັນປະທານຂອງທ່ານ ວິລະວັນ ສະພັງທອງ ຮອງຄະນະບໍດີຄະນະກະເສດສາດ ແລະ ປ່າໄມ້ ມະຫາວິທະຍາໄລຈຳປາສັກ, ທ່ານ ສຸພາລັດ ລະມາຍ ຜູ້ຈັດການທົ່ວໄປບໍລິສັດເຂື່ອນໄຟຟ້ານ້ຳຕົກເຊນ້ຳນ້ອຍ ແລະ ເຊກະຕຳ ຈຳກັດ, ມີຄະນະຄູຝຶກ, ຄູອາຈານ, ສະຫະພັນຍິງບ້ານໜອງຫຼວງ ແລະ ນ້ອງນັກສຶກສາຈາກຄະນະກະເສດສາດ ແລະ ປ່າໄມ້ ມະຫາວິທະຍາໄລຈຳປາສັກ, ນັກຮຽນຈາກມັດທະຍົມຫ້ວຍກອງເຂົ້າຮ່ວມ. ການຝຶກອົບຮົມຄັ້ງນີ້ແມ່ນເພື່ອສືບຕໍ່ກິດຈະກຳຂອງປີ 2025 ໃນການຮ່ວມມືລະຫວ່າງບໍລິສັດບີກຣິມພະລັງງານລາວຈຳກັດ ເຊິ່ງເປັນຜູ້ພັດທະນາໂຄງການເຂື່ອນໄຟຟ້າເຊນ້ຳນ້ອຍ ເຊກະຕຳ ແລະ ຜູ້ພັດທະນາສູນສົ່ງເສີມການກະສິກຳເພື່ອຄວາມຍືນຍົງ ເຊນ້ຳນ້ອຍ ແລະ ເຊກະຕຳ ຮ່ວມກັບຄະນະກະເສດສາດ ແລະ ປ່າໄມ້ ມະຫາວິທະຍາໄລຈຳປາສັກ ທີ່ມີແຜນ ແລະ ເປົ້າໝາຍຈັດຝຶກອົບຮົມໃຫ້ແກ່ປະຊາຊົນ ແລະ ນັກຮຽນນັກສຶກສາຂອງບ້ານເປົ້າໝາຍທີ່ຢູ່ອ້ອມຮອບເຂື່ອນໄຟຟ້າເຊນ້ຳນ້ອຍ ແລະ ເຊກະຕຳ. ດັ່ງນັ້ນ, ທັງສອງຝ່າຍຈຶ່ງໄດ້ຕົກລົງກັນຈັດຊຸດຝຶກອົບຮົມນີ້ຂຶ້ນ ເພື່ອເອົານັກຮຽນມັດທະຍົມສົມບູນບ້ານຫ້ວຍກອງ, ນັກສຶກສາຈາກຄະນະກະເສດສາດ ແລະ ປ່າໄມ້ ມະຫາວິທະຍາໄລຈຳປາສັກ ພ້ອມດ້ວຍຄູອາຈານ ແລະ ຄະນະນຳຂັ້ນບ້ານ ແລະ ສະຫະພັນແມ່ຍິງບ້ານໜອງຫຼວງ ເຂົ້າຮ່ວມຝຶກອົບຮົມ ແລະ ທັດສະນະສຶກສາທີ່ສູນພັດທະນາກະສິກຳພູພຽງບໍລະເວນ. ສະບາຍດີ ຜົມຊື່ສຸພະລັດ ລະໄມ້ นะครับ ຕຳແໜ່ງຜົມເປັນ GM General Manager ຂອງໂຮງໄຟຟ້າເຊນ້ຳນ້ອຍ ເຊກະຕຳ ຊຶ່ງເປັນບໍລິສັດສັງກັດໃນບີກຣິມພາວເວີລາວ ແລະ ກໍບໍລິສັດແມ່ຢູ່ທີ່ປະເທດໄທຄືບີກຣິມພາວເວີ ວັນນີ້ຜົມໄດ້ມາຮ່ວມງານກັບທາງທີມງານຂອງສູນກະສິກຳຂອງເມືອງປາກຊ່ອງ ຮ່ວມກັບມະຫາໄລຈຳປາສັກ ໃນການດຳເນີນງານຝຶກອົບຮົມເລື່ອງຂອງກະສິກຳຢັ້ງຢືນ ແບບຢັ້ງຢືນนะครับ ຂອງມູນນິທິໄທພັດທະນາ. ວັດຖຸປະສົງຂອງທາງທີມງານຂອງບີກຣິມພາວເວີລາວ ແລະ ກໍບີກຣິມໄທທີ່ປະເທດໄທນະຮະ ມີຄວາມຕັ້ງໃຈໃຫ້ທຳງານໃນພູມິປະເທດໃນການພັດທະນາໂຮງໄຟຟ້າໃນປະເທດລາວນີ້ ໃນການລົງທຶນທຳງານໂຮງໄຟຟ້າໃນປະເທດລາວນີ້ນະຮະ ໃຫ້ມີຄວາມຢັ້ງຢືນກັບໃນປະເທດນີ້ ໂດຍທີ່ທຳງານແບບເປັນມິດກັບສິ່ງແວດລ້ອມ ໄມ່ທຳລາຍສິ່ງແວດລ້ອມ ແລ້ວທຳງານກັບຊຸມຊົນຮອບໂຮງໄຟຟ້າຢ່າງມີຄວາມສຸກ ໂດຍຄວາມໂອບອ້ອມອາລີໃນນະໂຍບາຍຂອງທ່ານປະທານບໍລິສັດບີກຣິມເຮົາເອງນະຮະ ເຮົາກໍເລີຍມີຄວາມຕັ້ງໃຈວ່າ ຕັ້ງສູນກະສິກຳຂຶ້ນມາຂອງເຮົາເອງໃນໂຮງໄຟຟ້າເຊນ້ຳນ້ອຍ ເຊກະຕຳເນີ້ຍ ເພື່ອເປັນສູນກະສິກຳຢັ້ງຢືນ ເພື່ອພັດທະນາຊຸມຊົນຮອບໂຮງໄຟຟ້າ ໃຫ້ຮ່ວມກັບມະຫາໄລຈຳປາສັກ ແລະ ກໍມູນນິທິໄທພັດທະນາທີ່ດຳເນີນການໃນປະເທດລາວນີ້ດ້ວຍ ເພື່ອໃຫ້ສອດຄ່ອງໄປກັບນະໂຍບາຍຫຼັກຂອງບໍລິສັດນະຮະ ກໍເລີຍມີຕັ້ງຂຶ້ນມາແລ້ວ ກໍໄດ້ຮ່ວມທຳງານກັບມະຫາໄລຈຳປາສັກມາຕັ້ງແຕ່ປີ 2017 ມາເປັນຕົ້ນມານະຄັບ ຈົນເຖິງປັດຈຸບັນນີ້ ວັນນີ້ທາງເຮົາກໍໄດ້ມີໂອກາດໄດ້ຮ່ວມງານກັບມູນນິທິໄທພັດທະນາ ແລະ ກໍໂຄງການກະສິກຳຂອງມະຫາໄລຈຳປາສັກທີ່ຮ່ວມກັນມາອົບຮົມກັບຊາວບ້ານທີ່ເຮົາໄດ້ດຳເນີນການຮອບໆກັນມາ ຮອບໂຮງໄຟຟ້າທັງໝົດນະຮະ ກໍມີຊາວບ້ານນ້ຳຕວດ ຊາວບ້ານໜອງຫຼວງ ແລ້ວກໍນັກສຶກສາມະຫາໄລຂອງມະຫາໄລຈຳປາສັກ ນັກສຶກສາມັດທະຍົມຂອງບ້ານຫ້ວຍກອງ ໄດ້ມາຮ່ວມອົບຮົມຄັ້ງນີ້ ທາງເຮົາເນີ້ຍກໍເຫັນຄວາມສຳຄັນນະຄັບ ຄວາມສຳຄັນໃນການເລື່ອງດຳເນີນການໃນດ້ານນີ້ ເພາະອະໄລ ເພາະວ່າການທຳງານໂດຍພັດທະນາໂຄງການໂດຍທີ່ໄມ່ທຳລາຍສິ່ງແວດລ້ອມເນີ້ຍ ມັນເປັນສິ່ງທີ່ດີ ແລ້ວກໍມີຄວາມຢັ້ງຢືນ ທຳໃຫ້ຊຸມຊົນຢູ່ໄດ້ ໄມ່ທຳລາຍທຳມະຊາດໂດຍທີ່ໄມ່ຈຳເປັນ. ເພາະນັ້ນການພັດທະນາໂດຍທົ່ວໄປໄມ່ຈຳເປັນຈະຕ້ອງທຳລາຍທຳມະຊາດ ເພື່ອໃຫ້ໂຄງການຈະເລີນຂຶ້ນ. ພູດງ່າຍໆ ມີຄວາມຈະເລີນເຂົ້າມາ ທຳໃຫ້ຄວາມເປັນຢູ່ປະຊາຊົນດ້ອຍລົງໄປ ຫຼື ສະພາບແວດລ້ອມເສຍໄປເນີ້ຍ ທາງເຮົາໄມ່ມີນະໂຍບາຍຕົງນັ້ນ. ເຮົາຕ້ອງຟື້ນຟູໃຫ້ມັນດີຂຶ້ນ ຍິ່ງຢູ່ຍິ່ງດີຂຶ້ນ ໃນເລື່ອງຂອງການພັດທະນາການລົງທຶນໃນປະເທດລາວນີ້ຮະ. เพราะว่าเป็นนโยบายที่ทางบรีกิมประเทศไทย บรีกิมพาวเวอร์เนี่ย ทำทั่วภาคพื้นเอเชียอยู่แล้วในด้านนี้เป็นนโยบายหลัก เพราะฉะนั้นเราได้มาประเทศลาว เราก็ยินดีที่จะทำตรงนี้ให้มีความสุข แล้วก็ทำให้ดีที่สุด แล้วก็สิ่งแวดล้อมที่จะเกิดขึ้นในอนาคตนี้ ทางเราก็มีแผนที่จะดำเนินการให้พัฒนาให้ดีขึ้นไป ให้กลับฟื้นคืนมา หมายถึงว่าให้ดีขึ้น ไอ้สิ่งที่ดีขึ้นอยู่แล้วก็ให้ดีขึ้นยิ่งขึ้นไปนะครับ ครับ ນອກເໜືອຈາກການທຳກະສິກຳ ແລ້ວກໍໃຫ້ຄວາມຮູ້ດ້ານກະສິກຳກັບປະຊາຊົນທົ່ວໄປ ຮອບໆໂຮງໄຟຟ້າແລ້ວເນີ້ຍ ທາງບໍລິສັດບີກິມເຮົາເນີ້ຍ ໃນນາມຂອງໂຮງໄຟຟ້າເຊນ້ຳນ້ອຍເຊກະຕຳເນີ້ຍ ເຮົາຍັງໄດ້ສະໜັບສະໜູນໃນການສຶກສາ ກໍຄືອຸປະກອນການສຶກສາ ອຸປະກອນການກິລາ ແລ້ວກໍຊຸມຊົນໝູ່ບ້ານເນີ້ຍ ເຮົາກໍຍັງມອບ ເດີນສາຍໄຟ ມອບໄຟໃຫ້ກັບທາງໝູ່ບ້ານທີ່ຍັງໄມ່ມີໄຟໃຊ້ຮອບໆ ເປັນຕົວຢ່າງ ໄມ່ໄດ້ເປັນຕົວຢ່າງ ເປັນໝູ່ບ້ານ ແຕ່ລະໝູ່ບ້ານເນີ້ຍ ທີ່ຍັງໄມ່ມີໄຟໃຊ້ຈິງໆເນີ້ຍ ເຮົາກໍຈະເດີນໃຫ້ໄປເປັນຈຸດເປັນຈຸດໄວ້ ແລ້ວກໍມີການທຳນ້ຳປະປາ ເດີມໄມ່ມີນ້ຳປະປາ ປັດຈຸບັນເຮົາທຳນ້ຳປະປາໃຫ້ແລ້ວ ຊາວບ້ານກໍໃຊ້ໄດ້ດ້ວຍດີ ແລ້ວກໍໃນສ່ວນຂອງອື່ນໆເນີ້ຍ ເຮົາກໍຈະພັດທະນາຮ່ວມກັບໂຄງການອື່ນອີກຫຼາຍຢ່າງ ເຊັ່ນ ການທ່ອງທ່ຽວປະມານເນີ້ຍ ໂຄງການຂອງການທ່ອງທ່ຽວ ເຮົາກໍສະໜັບສະໜູນໃນການທ່ອງທ່ຽວຂອງປະເທດລາວດ້ວຍຄັບ. ຈຸດປະສົງເພື່ອເປັນການປູກຈິດສຳນຶກ ແລະ ເພີ່ມທັກສະຄວາມຮູ້ທາງດ້ານການຜະລິດກະສິກຳແບບຍືນຍົງໃຫ້ແກ່ນັກຮຽນ, ນັກສຶກສາ ແລະ ສະຫະພັນແມ່ຍິງບ້ານ ແລະ ຜູ້ສົນໃຈໃນການເຮັດກະສິກຳແບບຍືນຍົງ ເພື່ອໃຫ້ເຂົາເຈົ້າມີບົດຮຽນ ແລະ ນຳໄປໃຊ້ໃຫ້ເກີດປະໂຫຍດໃນຊີວິດປະຈຳວັນ, ທັງເປັນການຕໍ່ຍອດການຜະລິດກະສິກຳແບບຍືນຍົງໃນອະນາຄົດ. ເຊິ່ງການຝຶກອົບຮົມຄັ້ງນີ້ແມ່ນພາຍໃຕ້ຫົວຂໍ້ ວິທີການຂະຫຍາຍພັນໄມ້ກິນໝາກເມືອງໜາວ, ໂດຍສະເພາະແມ່ນໝາກສະຕໍເບີຣີ ແລະ ແຄບຄຸດເບີຣີ, ພ້ອມທັງໄດ້ມີການຂະຫຍາຍເຊື້ອຈຸລິນຊີ ໂດຍມີທັງພາກທິດສະດີ ແລະ ພາກປະຕິບັດຕົວຈິງ ທີ່ເຮັດໃຫ້ຜູ້ເຂົ້າຮ່ວມຝຶກໄດ້ທັງຄວາມຮູ້ ແລະ ປະຕິບັດໄປພ້ອມໆກັນ. ສະບາຍດີເນາະ, ຂ້າພະເຈົ້າຊື່ ຈັນຄຳໄຊ ມູນຫຼວງ ມາຈາກໂຮງຮຽນ ມຊ ຫ້ວຍກອງ ເປັນຮອງຜູ້ອຳນວຍການຮັບຜິດຊອບວຽກງານວິຊາການເນາະ. ຊັ້ນຂ້າພະເຈົ້າມີຄວາມຮູ້ສຶກ ແລະ ພາກພູມໃຈເປັນຢ່າງສູງເນາະ ທີ່ໄດ້ເຂົ້າຮ່ວມຝຶກອົບຮົມໃນຄັ້ງນີ້ ກ່ຽວກັບການປູກໝາກແຄບຄຸດເບີຣີ ແລະ ສະຕໍເບີຣີ. ຈາກນັ້ນ ໝາຍຄວາມວ່າເພິ່ນຍັງໄດ້ນຳພາກ່ຽວກັບການຕໍ່ກິ່ງເນາະ. ອັນນີ້ຂ້າພະເຈົ້າໝາຍຄວາມວ່າໄດ້ບົດຮຽນຢ່າງສູງເນາະ ຈາກທີມງານຂອງໂຄງການ ຫຼືວ່າຈາກຄູອາຈານມະຫາໄລຈຳປາສັກທີ່ລົງມາຄັ້ງນີ້ເນາະ. ສະນັ້ນຂ້າພະເຈົ້າກໍບໍ່ມີຫຍັງເນາະ, ມີແຕ່ຈະນຳເອົາຄວາມຮູ້ອັນໃຫຍ່ຫຼວງໄປຈັດຕັ້ງປະຕິບັດຢູ່ຂັ້ນຮາກຖານ ແລະ ຊິນຳພານັກຮຽນເຄື່ອນໄຫວເນາະ. ໝາຍຄວາມວ່າຈາກນັກຮຽນ ໝາຍຄວາມວ່າເຂົາເຈົ້າໄດ້ຄວາມຮູ້ອັນໜຶ່ງ, ໝາຍຄວາມວ່າມາເຫັນການຝຶກອົບຮົມຄັ້ງນີ້ຫຼັກໆ ໝາຍຄວາມວ່າການຕໍ່ກິ່ງເນາະ, ເຂົ້າໃຈກ່ຽວກັບການຕໍ່ກິ່ງ ນັບແຕ່ການຕັດ ຫຼັງຈາກນັ້ນເອົາໄປຕໍ່ເນາະ, ໝາຍຄວາມວ່າເຂົ້າໃຈ. ຈາກນັ້ນໝາຍຄວາມວ່າກໍຄືຕົວຫວ່າງໜຶ່ງຫັ້ນແຫຼະ ການປູກແຄບຄຸດເບີຣີ ແລະ ສະຕໍເບີຣີຫັ້ນເນາະ, ໝາຍຄວາມວ່ານັກຮຽນເຮົາກະເຫັນວ່າເຂົ້າໃຈຫຼາຍເນາະ. ຖ້າວ່າຍັງມີໂຄງການໃນຕໍ່ໜ້າ ໝາຍຄວາມວ່າຂ້າພະເຈົ້າຊິນຳເອົານັກຮຽນໄປຝຶກອົບຮົມຕໍ່ແຫຼະເນາະ, ເພື່ອຢາກໄດ້ບົດຮ່ຳບົດຮຽນທີ່ດີໃນການໄປຈັດຕັ້ງປະຕິບັດຢູ່ຂັ້ນຮາກຖານຫັ້ນນະ. ແລະກໍວ່າທ້າຍນີ້ກໍຂໍຂອບອົກຂອບໃຈທີ່ທາງບໍລິສັດບີຄຣີມ ທີ່ນຳເອົາທຶນຮອນອັນໃຫຍ່ຫຼວງມາຈັດຕັ້ງຜັນຂະຫຍາຍຄັ້ງນີ້ເນາະ. ແລະຈາກນັ້ນກໍຂໍນຳເອົາບົດຮຽນຈາກຄູອາຈານທີ່ມາຈາກຝັ່ງໄທຫັ້ນເນາະ ທີ່ໄດ້ນຳເອົາບົດຮຽນອັນລ້ຳຄ່າເນາະ. ຊັ້ນກໍຂໍຂອບອົກຂອບໃຈທີ່ທຶນຮອນຢ່າງໃຫຍ່ຫຼວງ.